Tokkummaan uummata Oromoo fi Amaaraa tokkummaa Itoophiyaa bu'uura akka ta'e xiinxalaan siyaasaa fi daayireektarri olaanaa OMN obbo Jawaar Mohaammed himani. Obbo Jawaar Bahir Daar wayitaa daawwatan qondaaltota olaanoo naannichaatiin simannaan taasifameef jira. Gabaasaa televizyiinii naannoo Amaaraa irraa nu gahee Kaaluu Baqqalaatu dhiyeessa. Daayireektarri olaanaan OMN fi xiinxalaan siyaasaa obbo Jawaar Mohaammed erga gara biyyaatti deebi'anii daawwannaa Oromiyaan alatti naannoo Amaaraa magaalaa Baardaar dhagan hojjettoota OMN fi rogeeyyii miidiyaa biroo waliin wayita magaalaa Baardaar buufata xiyyaara magaalattii gahan qondaaltota olaanoo naannichaan simannaa waatu taasifameef. Obbo Jawaar ani Baardaar kan dhufeef jedhan walitti dhufeenya uummanni Oromoo fi Amaaraa uumamaan qaban daran cimsuuf gara naannoo Amaaraa kan dhufnee fi biyya akka hin diigamneef kan godhaniif galata galchuufis jedhan obbo ጎዳናና በከተሞች ውስጥ የተደረገ የወጣቶች ትግል ነበረ። ልክ የአምቦ የኦሮሚያ ውስጥ ለተደረገው ትግል ዋና እንደነበረች ጎንደር ደግሞ በአማራ ክልል ውስጥ ለተደረገው ትግል ዋና ነበረ። ቀብሶ እንደርገጎን ታሰን ኦሮሚያት ቀብሶ ታስፈም አምቦ አኩመ ግዱ ገለቱርት ናኖ አማራ ደግሞ ጎንደር ገሄውላና ቀብዲም ናኖሌ ለማንከነት ቀብሶ ታስፈሜቱ ሞቱማ ፌዴራል ረት ዲባ ፊደም ደርገጎ ተከነቱ ጅጅረ መከናስ ፊደም ምን ኦሮሞ ፋማራ ኦቶባብየ ከናትም ወልትሩፌኝ ኡመተ ከና ኢትዮጵያ ድረና ከጉደሶ ሲመን አሁን እየታየላለው ተስፋ የባዴንና የኦዴድ የለውጥ ፈላጊ ኃይል ያደረገው ስራ የሰራው ስራ ገላል አይደለም። አገሪቷን ከመበታተን ያዳነ ከፍተኛ አደጋ ውስጥ ልንገባም ከምንችልበት ዳበኒ ዲሞክራታው መተሮሞ ፊ ሶቺን ዲሞክራታው አሰብ አማራ ብየቲ ብትናውራ ኦልጀኒሩም አብዲ ብየከነስ ታኒሩም ፕሬዚዳንት ለማ ፊ ገዱነሞ ኦገንቶት ሳንፋነ ጅረወሊን ገዮላና ባህኒሩም ሲመናዋ ታስፈሜ ፊስ ገለተ ገልቸኒሩም ፕሬዚዳንት ናኖ አማራ ገዱ አንዳርጋቸውን ገመሳንን የሮሲያዝን ብየከና ረኮ ከሰቱሬ ድግርሰ ሳሙልሴ ረጃዋር መሐመድ ጀደን ገረፉር ድራትስ ድመ ብያረት ወሊናከ ጀተኒማን ዳይሬክተር ሮላናን ቢሮ ዲሞቶ ኮሙኒኬሽን ሞቱማናኖ አማራ ኦቦ ንጉሱ ጥላውን ገመሳንን ኦኤምኤን ሚሶማፍ ዲሞክራሲ ናኖ አማራ ከሰት ጭምሱፍ ደገራ ደጅረን ኡመት አማራ ፊ ሚዲያና ንቻውሊንስ ቅንዶምናን ዮጀተ ጅረን በአጠቃላይ ኦሮሞና የአማራን ህዝቦች ብቻ ሳይሆን የሀገራችንን ህዝቦች በማቀራረብ ኦሮሞ ፊ አማራ ቆፎሶ ኢንታኒ ወልት ድፈኛው ማተ በየኬኛ ጭምሱፍ ሚሶማፍ ዲሞክራሲና ከጭምፍ ኦሮሚያ ሚዲያ ኔትወርክፍ በልበል ኬኛ ባናዳ ደገራ ሚዲያ ተኮ ጎኔ ይላል ወሊንስ ኒወጀና ዩኒቨርሲቲ አሜሪካ ኬተሪንግ ቲበርሲ ሳምሶ መጥፉ ቪንሰ ካቡካንታን ፕሮፌሰር ስኬል ጋብዛን ኦቦ ጀዋር መሐመድ ገረና ነው አማራ ረቆም ቡዋን ሳውላና ደጀደን ኡመን ዮሮሞ ፊ አማራ ወንቱ ተደሳን ጎደን ጫላ ወንቱ ቶኮ ሳን ጎደን ቱ ኤረደረን ጫላስ ጅደን በሁለት መካከል ያለው አንድነት አብሮነት መተባበር ተኩማን ኡመተ ለማኒ ወልት ድፈኛው ኡመቶ ተብሮፊስ ጋሩማ ቀባ ጋባዝኒ ካን ቴሌቪዥኒ ናኖ አማራቲም